ܗܡܙܡܢ̈ܐ ܘܐܢܫ̈ܐ ܥܡܝ ܝܠܗ ܐܕܝܘܡ ܕܟܪܐ ܠܢ ܓܘ ܪܙܐ ܐܠܗܝܐ. ܐܝܢܝ ܕܒܗܝܡܢܘܬܐ ܐܚܢܢ ܨܠܘܝܐ ܝܘܚ ܩܐ ܕܝܗ، ܐܝܢܐ ܡܪܝܐ ܝܠܗ ܫܒܩܐ ܓܢܗ̈ܐ ܘܚܛܝܬ̈ܐ ܕܗܘ ܝܗܒܠ ܡܢܝܚܬܐ ܡܢ ܥܕܬܐ. ܝܠܗ intercede ܥܒܕܐ ܐܚܟܝ، ܝܠܗ ܐܚܟܝ ܟܐ ܫܩܠܐ ܟܐ ܝܗܒܐ ܡܢ ܥܕܬܐ ܕܝܠܗ ܓܘ ܫܡܝܐ، ܩܕ ܨܠܘܝܐ ܒܘܬ ܕܐܢܝ ܥܢܝܕ̈ܐ ܝܢ ܒܘܬ ܕܐܢܝ ܐܢܫ̈ܐ ܕܝܢܐ ܡܪ̈ܥܐ، ܐܝܢܐ ܡܪܝܐ ܒܪ̈ܚܡܐ ܘܡܪܢ، ܗܘ ܝܠܗ ܦܚܠܢܐ، ܗܘ ܝܠܗ ܝܗܒܢܐ ܕܟܠ ܚܕ ܐܢܫܐ ܗܩܘܬܐ ܕܝܗ. ܒܬ ܗܡܙܡܢ ܩܐ ܕܝܘܟܘܢ ܒܘܫ ܙܘܕܐ ܓܘ ܐܘܢܐ ܒܘܬ ܡܢܕܝܢ̈ܐ ܐܚܪ̈ܢܐ. ܐܕܝܘܡ ܐܘܢܓܠܝܘܢ ܝܢ ܡܫܚܕܬܐ ܕܩܪܐ ܠܝ ܩܐ ܕܝܘܟܘܢ ܝܗܘܐ ܡܢ ܟܪܘܙܘܬܐ ܕܡܬܝ، ܘܩܦܠܐܘܢ ܕ20 ܡܢ ܓܪܓܐ ܕ1 ܗܠ 17. ܐܢܝ ܡܢܘܟܘܢ ܕܝܗܘܘ ܚܕܝܪ̈ܐ ܗܠܒܬ، ܒܚܙܝܐ ܝܘܢ ܚܕ ܣܗܡܐ ܓܘܪܐ ܡܢܘܟܘܢ ܠܐ ܝܗܘܐ ܠܐܟܐ ܐܝܡܢ ܕܐܘܢܓܠܝܘܢ ܩܪܐ ܠܝ. ܐܝܢܝ ܕܪܒܐ ܐܢܢܩܝܬܐ ܝܠܗ ܐܝܡܢ ܕܐܘܢܓܠܝܘܢ ܦܝܫܐ ܝܠܗ ܩܪܝܐ، ܣܒܒ ܐܝܡܢ ܕܐܘܢܓܠܝܘܢ ܦܝܫܐ ܩܪܝܐ ܝܥܢܝ ܡܫܝܚܐ ܝܠܗ ܚܐܨܪ. ܒܓܢܗ ܡܫܝܚܐ ܝܠܗ ܟܠܝܐ ܘܡܟܪܘܙܐ، ܗܡܙܘܡܐ. ܩܐ ܒܘܬ ܕܐܗܐ ܐܢ ܐܢܝ ܡܢܘܟܘܢ ܕܠܐ ܝܗܘܘ ܐܬܝܐ، ܒܥܝܢ ܡܕܥܝܢ ܩܕ ܡܪܢ ܓܘ ܗܡܙܡܬܐ ܕܝܗ ܒܚܕ ܡܬܠܐ، ܚܕ ܡܬܠܐ ܗܡܙܘܡܐ ܝܠܗ، ܒܐܡܪܐ ܝܠܗ: ܟܐ ܕܡܝܐ ܡܠܟܘܬܐ ܕܫܡܝܐ ܠܚܕ ܐܢܫܐ ܡܪܐ ܕܒܝܬܐ ܕܛܠܩ ܠܗ ܒܩܕܡܬܐ ܓܠܕܐ ܩܕ ܕܒܩ ܦܠܚ̈ܐ ܩܐ ܟܪܡܗ. ܘܩܛܥ ܠܗ ܩܐ ܟܠ ܚܕ ܐܢܫܐ، ܥܡ ܟܠ ܚܕ ܐܢܫܐ ܒܬ ܝܗܒܠ 1 ܕܝܢܪ، ܘܫܘܕܪܐ ܠܗ ܠܟܪܡܗ. ܦܠܛܐ ܝܠܗ ܣܥܬ 9 ܩܕܡܬܐ، ܦܠܛܐ ܝܠܗ ܣܥܬ 12، ܣܥܬ 3 ܟܘܬܪܐ، ܘܚܪܬܐ ܣܥܬ 5 ܥܨܪܬܐ. ܚܪܬܐ ܐܝܡܢ ܒܦܪܩܐ ܝܠܗ، ܒܐܡܪܐ ܝܠܗ ܩܪܝܡܘܢ ܝܠܗ، ܩܪܝܡܘܢ ܩܐ ܕܐܢܝ ܦܠܚ̈ܐ ܗܒܠܘܢ ܗܩܝ، ܘܫܪܝ ܡܢ ܕܗܘ ܐܚܪܝܐ ܗܠ ܕܗܘ ܩܕܡܝܐ. ܗܘ ܐܚܪܝܐ، ܠܐ ܗܘ ܩܕܡܝܐ، ܫܪܝ ܡܢ ܕܗܘ ܐܚܪܝܐ ܗܠ ܕܗܘ ܩܕܡܝܐ. ܐܝܡܢ ܕܒܚܙܝܐ ܝܘܚ ܒܐܘܢܓܠܝܘܢ ܒܐܡܪܐ ܐܝܡܢ ܐܢܝ ܕܣܥܬ 5 ܐܬܐ ܠܗܘܢ ܦܠܚ ܠܗܘܢ ܫܩܠ ܠܗܘܢ 1 ܕܝܢܪܐ، ܐܢ ܩܕܡܝܐ ܚܫܒ ܠܗܘܢ ܩܕ ܒܘܫ ܙܘܕܐ ܒܬ ܫܩܠܝ ܠܗ. ܣܒܒ ܫܘܪܝܐ ܗܘܐ ܒܠܟܐ ܡܢ ܩܕܡܬܐ ܓܠܕܐ. ܐܝܢܐ ܐܘܦ ܐܢܝ ܫܩܠ ܠܗܘܢ 1 ܕܝܢܪ. ܘܐܝܡܢ ܫܩܠ ܠܗܘܢ 1 ܕܝܢܪ، ܛܘܪܛܡ ܠܗܘܢ ܥܠ ܡܪܐ ܕܒܝܬܐ. ܐܝܬ ܡܫܝܚܐ ܒܐܡܪܐ ܝܠܗ: ܩܡܘܕܝ ܛܪܛܘܡܐ ܝܬܘܢ؟ ܐܢܐ ܩܛܥ ܠܝ ܡܢܘܟܘܢ 1 ܕܝܢܪ ܒܬ ܝܗܒܢ ܠܘܟܘܢ. ܫܩܘܠ ܗܩܘܟ ܘܚܘܫ. ܣܒܒ ܒܥܝܢ ܐܢܐ مساواة ܥܒܕܢ، equality ܥܒܕܢ، عدالة ܥܒܕܢ، justice ܥܒܕܢ، ܗܘ ܩܕܡܝܐ ܗܘ ܐܚܪܝܐ ܒܬ ܝܗܒܢ ܠܗ ܚܕ. ܘܐܝܡܢ ܒܝܗܒܐ ܝܠܗ 1 ܕܝܢܪ، ܡܫܝܚܐ ܒܐܡܪܐ ܝܠܗ: ܒܘܬ ܕܐܗܐ ܐܚܪܝܐ ܒܬ ܗܘܝ ܩܕܡܝܐ، ܘܩܕܡܝܐ ܒܬ ܗܘܝ ܐܚܪܝܐ. ܣܒܒ ܪܒܐ ܝܢܐ ܩܪܝܐ ܘܚܕܟܡܐ ܦܝܫܐ ܝܢܐ ܓܘܒܝܐ. ܪܒܐ ܓܗ̈ܐ ܐܢܐ ܒܬ ܫܪܢ ܡܢ ܚܬܡܬܐ ܕܐܗܐ ܗܡܙܡܬܝ، ܩܕ ܪܒܐ ܓܗ̈ܐ ܐܚܢܢ ܓܘ ܐܢܫ̈ܐ ܕܝܢ، ܐܝܡܢ ܫܡܥܚ ܠܗ ܐܗܐ ܗܡܙܡܢ ܕܡܪܢ، ܐܗܐ ܐܘܢܓܠܝܘܢ ܕܟܐ ܐܡܪܝ ܪܒܐ ܝܢܐ ܩܪܝܐ ܚܕܟܡܐ ܝܢܐ ܓܘܒܝܐ، ܟܐ ܚܫܒܝ ܐܚܢܢ ܗܡܙܘܡܐ ܝܘܚ ܒܣ ܕeducation، university، ܝܢ ܚܕ جامعة، ܝܢ ܚܕ معهد ܚܝܫܐ ܝܢܐ ܩܪܝܐ، ܝܢ ܓܘ ܚܕ ثانوية ܚܝܫܐ ܝܢܐ ܩܪܝܐ. ܐܝܢܐ ܡܫܝܚܐ ܠܐ ܝܠܗ ܗܡܙܘܡܐ ܒܣ ܕجامعات، ܘܠܐ ܝܠܗ ܗܡܙܘܡܐ ܒܣ ܕمعاهد، ܠܐ ܝܠܗ ܗܡܙܘܡܐ ܒܣ ܕܒܝܬ ܨܘܒܐ. ܡܫܝܚܐ ܗܡܙܘܡܐ ܝܠܗ ܪܒܐ ܝܢܐ ܩܪܝܐ، ܝܥܢܝ ܦܝܫܐ ܝܢܐ ܟܝܕܐ ܩܐ ܡܠܟܘܬܐ ܕܫܡܝܐ، ܐܝܢܐ ܚܕܟܡܐ ܡܢܝܗܝ ܒܬ ܦܝܫܝ ܓܘܒܝܐ. ܘܒܬ ܗܡܙܡܢ ܠܕܐܝܐ ܓܘ ܦܪܩܬܐ ܕܗܡܙܡܬܝ. ܡܢ ܕܐܗܐ ܡܢܕܝ ܐܚܢܢ ܡܢ ܩܕܡ ܕܫܪܢ ܒܕܐܗܐ ܦܣܘܩܐ، ܐܢܢܩܝܬܐ ܝܠܗ ܩܕ ܝܕܥܚ ܩܡܘܕܝ ܡܫܝܚܐ ܐܗܐ ܡܬܠܐ ܝܗܒܠܗ. ܡܬܠܐ ܝܢ مثل ܝܢ ܦܪܒܘܠܘܣ ܝܐܡܪܝ ܠܗ ܒܠܫܢܐ ܝܘܢܝܐ ܝܢ parable. ܡܬܠܐ ܝܠܗ ܝܐܡܪܝ ܠܗ ܒܠܫܢܐ ܐܢܓܠܣܢܝܐ open ended، ܝܥܢܝ ܒܫܪܬ ܐܝܢܐ ܠܝܬ ܠܗ ܚܬܡܬܐ. ܩܕ ܝܥܢܝ ܒܫܪܬ ܠܗ ܒܚܕ ܡܢܕܝ ܐܝܢܐ ܐܝܬ ܠܗ ܪܒܐ ܪܒܐ ܡܥܢܝܐ، ܘܒܬ ܐܙܠ ܒܙܒܢܐ ܪܒܐ ܦܪܝܫܐ. ܩܕ ܒܚܙܝܐ ܝܘܚ ܐܗܐ ܡܬܠܐ ܡܪܢ ܝܗܒܠܗ 2020 ܫܢ̈ܐ ܡܢ ܩܕܡ ܐܕܝܐ، 2022 ܫܢ̈ܐ ܡܢ ܩܕܡ ܐܕܝܐ، ܐܝܢܐ ܗܠ ܐܕܝܘܡ ܝܘܡܐ ܒܠܚܡܐ ܝܠܗ. ܩܡܘ ܡܫܝܚܐ ܝܗܒܠܗ ܐܗܐ ܡܬܠܐ؟ ܩܡܘ ܐܡܝܪܗ ܟܐ ܕܡܝܐ ܡܠܟܘܬܐ ܕܫܡܝܐ ܘܦܠܚ̈ܐ ܘܫܪܟܐ؟ ܐܝܐ ܐܣܝܪܬܐ ܝܠܗ ܒܚܕ ܡܢܕܝ ܩܕ ܓܘ ܦܣܘܩܐ ܕܡܢ ܩܕܡ ܡܢܗ، ܝܢ ܓܘ ܐܨܚܚܐ ܕܡܢ ܩܕܡ ܡܢܗ، ܕܝܠܗ 19، ܩܕ ܡܫܝܚܐ ܡܢ ܒܬܪ ܕܗܡܙܘܡܐ ܝܠܗ ܘܡܟܪܘܙܐ ܝܠܗ، ܒܐܬܝܐ ܝܢܐ ܚܕܟܡܐ ܝܠ̈ܐ ܙܥܘܪ̈ܐ ܡܝܬܘܝܐ ܝܢܐ ܟܣ ܡܪܢ، ܡܪܐ، ܐܢ ܬܠܡܝ̈ܕܐ ܘܐܢܫ̈ܐ ܒܥܝ ܡܕܥܪܝ ܠܗܘܢ. ܡܫܝܚܐ ܐܡܪܐ ܫܒܘܩܘܢ ܐܬܝ ܟܣܠܝ ܣܒܒ ܐܝܟ ܕܐܢܝ ܝܠܗ ܡܠܟܘܬܐ ܕܫܡܝܐ. ܓܘ ܕܐܝܢ ܐܡܪܐ ܡܫܝܚܐ ܟܠܝܐ ܝܗܘܐ، ܒܐܬܝܐ ܝܠܗ ܚܕ ܐܢܫܐ ܙܢܓܝܢ، ܚܕ ܐܢܫܐ ܥܬܝܪܐ، ܚܕ ܐܢܫܐ ܐܝܬ ܠܗ ܙܘܙ̈ܐ ܪܒܐ. ܒܐܬܝܐ ܝܠܗ ܩܐ ܡܫܝܚܐ ܒܐܡܪܐ ܝܠܗ: ܡܘܕܝ ܐܢܐ ܥܒܕܢ ܩܕ ܗܘܝ ܠܝ ܚܝ̈ܐ ܐܒܕܝܢܝ̈ܐ؟ ܡܘܕܝ ܥܒܕܢ ܩܕ ܩܢܢ حياة أبدية، eternal life؟ ܫܡܥܡܘܢ ܘتركيز ܥܒܘܕܘܢ ܪܒܐ ܨܦܝܝ. ܐܗܐ ܐܢܫܐ ܐܝܬ ܗܘܐ ܠܗ ܪܒܐ ܙܘܙ̈ܐ. ܪܒܐ. ܘܐܝܓܗ ܕܐܡܪܐ ܝܘܢ ܪܒܐ ܙܘܙ̈ܐ ܓܘ ܙܒܢܐ ܕܡܪܢ، ܐܝܟ ܚܕ ܐܢܫܐ ܕܝܠܗ Bill Gates ܐܕܝܘܡ، ܕܝܠܗ ܛܘܪܣܐ Microsoft. ܒܠܝܘܢ̈ܐ ܕܒܠܝܘܢ̈ܐ ܐܝܬ ܠܗ. ܐܗܐ ܐܢܫܐ ܪܒܐ ܙܢܓܝܢ ܝܗܘܐ، ܘܐܡܪܐ ܝܠܗ ܚܕ شاب ܝܗܘܐ، ܚܕ ܓܘܢܩܐ ܝܗܘܐ. ܒܠܟܐ ܪܒܐ ܒܬ ܡܒܣܡ ܗܘܐ، ܒܠܟܐ ܪܒܐ ܪܒܐ ܒܢܬ̈ܐ ܒܫܒܬܝ ܗܘܘ ܩܕ ܓܘܪܝ ܗܘܘ ܠܗ ܣܒܒ ܝܗܘܐ ܚܕ ܐܢܫܐ ܙܢܓܝܢ. ܙܘܙ̈ܐ ܐܝܬ ܗܘܐ ܠܗ ܐܝܢܐ ܬܘܠܩܐ ܝܗܘܐ ܚܕ ܡܢܕܝ. ܠܐ ܝܗܘܐ ܡܨܝܐ ܕܡܫܟܚ ܗܘܐ ܕܐܟܝ ܡܛܐ للحياة الأبدية. ܕܐܟܝ ܡܨܐ ܩܢܝ ܠܗ ܩܐ ܐܠܗܐ. ܕܐܟܝ ܡܨܐ ܗܘܝ ܠܗ ܚܕ relationship ܒܝܠܗ ܘܒܝܠ ܐܠܗܐ. ܐܝܟ ܐܕܝܘܡ ܒܠܟܐ ܪܒܐ ܐܢܫ̈ܐ ܓܘ ܕܘܢܝܐ ܐܝܬܢ ܪܒܐ ܕܘܠܬܡܢܕ̈ܐ ܝܢܐ، ܪܒܐ ܕܘܠܬܐ ܐܝܬܠܗܘܢ، ܪܒܐ ܙܘܙ̈ܐ ܐܝܬܠܗܘܢ، ܐܝܢܐ ܠܐ ܝܢܐ ܚܕܝܐ ܓܘ ܚܝܝܗܝ. ܒܬ ܚܙܝܬ ܗܡܫܐ ܐܝܬܢ ܚܕ فراغ ܓܘܝܗܝ، ܚܕܐ ܣܦܝܩܘܬܐ ܐܝܬܢ، ܚܕ emptiness ܐܝܬܢ. So ܐܗܐ ܐܢܫܐ ܐܝܡܢ ܒܐܬܝܐ ܝܠܗ ܟܣ ܡܪܢ ܒܐܡܪܐ ܝܠܗ ܡܘܕܝ ܥܒܕܢ، ܝܕܥܝܬܘܢ ܡܫܝܚܐ ܚܕ ܡܢܕܝ ܪܒܐ ܒܣܝܡܐ ܐܝܬܢ ܫܘܒܚܐ ܠܫܡܗ ܓܘ ܦܪܨܘܦܐ ܕܡܪܢ، ܠܝܬ ܠܗ تملق. Flattering ܠܐ ܥܒܕ. ܠܝܬ ܠܗ تملق. ܠܐ ܡܫܦܪ. ܗܘ ܡܢܕܝ ܕܡܫܝܚܐ ܟܐ ܐܡܪ ܠܗ ܓܘ ܦܬܐ ܕܐܢܫܐ ܟܐ ܬܢܝ ܠܗ. ܣܒܒ ܐܠܗܐ ܝܠܗ، ܐܠܗܐ ܝܠܗ just ܝܠܗ. ܐܝܬܢ justice ܟܣܠܗ، عدالة ܐܝܬܢ ܟܣܠܗ. ܐܡܝܪܗ ܩܐ ܕܗܘ ܐܢܫܐ ܦܘܩܕܢܐ ܢܛܝܪܐ ܝܘܬ؟ ܡܫܝܚܐ ܒܩܘܪܗ ܝܠܗ. ܩܡ ܡܫܝܚܐ ܠܐ ܝܠܗ ܒܝܕܥܝܐ ܩܕ ܐܘܐ ܢܛܝܪܐ ܝܠܗ ܦܘܩܕܢܐ ܝܠܗ ܢܛܝܪܐ؟ ܠܐ، ܡܫܝܚܐ ܒܝܕܥܝܐ ܝܠܗ. ܐܝܢܐ ܒܥܐ ܫܡܥ ܠܗ ܡܢ ܦܘܡܐ ܕܓܢܗ، ܘܐܢ ܕܝܢܐ ܚܕܪ̈ܘܢܗ ܙܐ ܩܕ ܝܕܥܝ. ܐܡܝܪܗ ܗܐ، ܦܘܩܕܢ̈ܐ ܟܠܢ ܢܛܝܪ̈ܐ ܝܘܢ، ܠܐ ܩܛܠܬ، ܠܐ ܓܢܒܬ، ܠܐ ܝܗܒܬ ܣܗܕܘܬܐ ܕܒܘܚܬܢ، ܠܐ ܙܢܬ، ܠܐ ܥܒܕܬ ܦܠܢ. ܐܡܝܪܗ ܟܠܢ ܢܛܝܪ̈ܐ ܝܘܢ ܡܢ ܙܥܘܪܘܬܝ. ܘܠܘܩܐ ܒܟܬܒܐ ܝܠܗ ܩܐ ܕܝܢ ܒܐܡܪܐ ܡܫܝܚܐ ܪܒܐ ܩܡ ܡܚܒ ܠܗ ܩܐ ܕܐܘܐ ܓܘܢܩܐ، ܩܐ ܕܐܘܐ ܕܝܗܘܐ ܙܢܓܝܢ. ܐܝܢܐ ܐܬܐ ܠܗ ܗܝ ܥܕܢܐ ܐܬܐ ܠܗ ܣܝܦܐ، يقطع. ܐܡܝܪܗ ܡܫܝܚܐ ܩܐ ܕܝܗ ܪܒܐ ܨܦܝܝ. ܒܥܝܬ ܩܢܬ ܚܝ̈ܐ ܐܒܕܝܢܝ̈ܐ، ܙܘܙ̈ܘܟ ܚܘܫ ܗܒܠ ܠܗܘܢ ܩܐ ܡܣܟܢ̈ܐ ܘܬܒܥܝ، ܘܒܬ ܩܢܬ ܚܝ̈ܐ ܐܒܕܝܢܝ̈ܐ. ܠܐܟܐ ܝܗܘܐ ܚܕ ܐܢܫܐ ܛܠܩܐ، ܟܘܫܢܓܐ ܡܚܬ ܠܗ ܓܘ ܪܫܗ. ܐܘܐ ܐܢܫܐ ܒܐܡܪܐ ܚܫ ܠܗ ܦܫܝܡܐ. ܬܚܡܢܘܢ ܕܐܟܝ ܐܗܐ ܐܢܫܐ ܐܝܡܢ ܐܗܐ ܓܘܢܩܐ ܫܡܝܥܐ ܠܗ ܐܝ ܗܡܙܡܬܐ، ܝܗܒܢ ܠܗܘܢ ܙܘܙ̈ܝ ܩܐ ܡܣܟܢ̈ܐ، ܘܐܬܢ ܬܒܥܢ ܠܡܪܢ. ܐܝܟ ܐܢ ܚܕ ܐܢܫܐ ܪܫܗ ܡܘܟܦ ܗܕܟܐ ܘܒܚܫܐ ܒܐܘܪܚܐ. ܙܘܙ̈ܗ ܠܐ ܫܒܩ ܠܗܘܢ ܩܕ ܡܛܝ ܗܘܐ ܠܚܝ̈ܐ ܐܒܕܝܢܝ̈ܐ. ܙܘܙ̈ܐ ܕܐܝܬ ܗܘܐ ܠܗ ܠܐ ܡܨܝ ܠܗܘܢ ܩܕ ܝܗܒܝ ܠܗ ܚܝ̈ܐ ܐܒܕܝܢܝ̈ܐ. ܩܡܘ؟ ܣܒܒ ܐܝܡܢ ܕܝܗܒܬ ܠܗܘܢ ܙܘܙ̈ܘܟ ܩܐ ܡܣܟܢ̈ܐ، ܝܠܗ ܡܫܝܚܐ ܐܡܝܪܗ، ܡܚܒ ܫܒܒܘܟ ܐܝܟ ܓܢܘܟ. ܘܒܠܟܐ ܐܢܐ ܓܘ ܡܣܟܢ̈ܐ ܐܝܬܢ ܐܢܫ̈ܐ ܠܐ ܝܢܐ ܝܗܘܕܝ̈ܐ، ܒܠܟܐ ܐܝܬܢ ܪ̈ܗܘܡܝܐ ܝܢܐ، ܒܠܟܐ ܝܘܢܝ̈ܐ، ܕܐܟܝ ܐܢܐ ܙܘܙ̈ܝ ܒܬ ܝܗܒܢ ܠܗܘܢ؟ ܚܫ ܠܗ ܐܗܐ ܐܢܫܐ ܦܫܝܡܐ. ܡܫܝܚܐ ܐܡܝܪܗ، ܪܒܐ ܗܣܢܝ ܝܠܗ ܩܕ ܓܘܡܠܐ ܥܒܪ ܒܢܩܒܐ ܕܚܡܛܐ، ܐܦܢ ܥܕܬܐ ܕܡܕܢܚܐ ܐܚܢܢ ܠܐ ܦܫܩܚ ܠܗ ܓܘܡܠܐ ܝܢ جمل ܝܢ camel، ܝܗܡܙܡܚ ܠܗ ܗܡܫܐ ܐܡܪܚ ܝܠܗ ܓܡܠܐ، ܓܡܠܐ ܒܠܫܢܐ ܣܦܪܝܐ ܝܢ Syriac ܝܠܗ ܚܒܠܐ ܚܠܝܡܐ ܕܓܡܝ̈ܐ. So ܡܫܝܚܐ ܒܐܡܪܐ ܝܠܗ، ܐܗܐ ܚܒܠܐ ܚܠܝܡܐ ܗܣܢܝ ܝܠܗ ܕܥܒܪ ܒܢܩܒܐ ܕܚܡܛܐ، ܐܝܢܐ ܚܕ ܐܢܫܐ ܙܢܓܝܢ ܪܒܐ ܙܚܡܬ ܕܥܒܪ ܡܠܟܘܬܐ ܕܐܠܗܐ. ܣܒܒ ܡܫܝܚܐ ܐܝܡܢ ܕܐܝܐ ܗܡܙܡܬܐ ܒܐܡܪܐ ܝܠܗ، ܒܠܟܐ ܐܝܬܢ ܐܢܫ̈ܐ ܠܐܟܐ ܝܬܝܒܐ ܝܢܐ ܓܘܢ ܪܒܐ ܙܢܓܝܢ ܝܢܐ. ܒܠܟܐ ܐܝܬܢ ܐܢܫ̈ܐ ܓܘܘܟܘܢ ܐܝܬܠܗܘܢ ܪܒܐ ܙܘܙ̈ܐ. ܚܕ ܐܢܫܐ ܒܬ ܐܡܪ ܩܐ ܕܝܗ، ܩܐ ܓܢܗ، ܒܣ ܡܘܕܝ ܐܢܐ ܠܐ ܐܙܠܢ ܡܠܟܘܬܐ ܕܐܠܗܐ؟ ܠܐ، ܠܐ، ܡܘܚܒ̈ܝ. ܗܝܟ ܠܐ ܚܫܒܬ ܩܕ ܡܫܝܚܐ ܝܠܗ ܕܪܩܘܒܠ ܕܝܘܟ ܐܢ ܐܢܬ ܐܝܬܠܘܟ ܙܘܙ̈ܐ. ܗܝܟ ܠܐ ܚܫܒܬ ܩܕ ܡܫܝܚܐ ܝܠܗ ܕܪܩܘܒܠ ܕܝܟܝ ܐܢ ܐܢܬ ܐܝܬܠܟ ܪܒܐ ܕܘܠܬܐ. ܐܝܢܐ ܡܫܝܚܐ ܕܪܩܘܒܠ ܕܝܝ ܝܠܗ ܘܕܝܘܟܘܢ، ܐܝܡܢ ܙܘܙ̈ܐ ܥܒܕܚ ܠܗ أولوية ܝܗܒܚ ܠܗ. ܐܝܡܢ ܙܘܙ̈ܐ ܫܒܩܚ ܠܗ ܗܘܐ ܩܕܡܝܐ ܠܥܠ ܡܢ ܡܪܝܐ ܐܠܗܐ ܒܓܢܗ. ܡܘܕܝ ܐܡܝܪܗ ܡܫܝܚܐ ܓܘ ܦܘܩܕܢܐ ܕܝܗ؟ ܐܡܝܪܗ ܡܚܒ ܠܡܪܝܐ ܐܠܗܘܟ ܡܢ ܟܠܗ ܠܒܘܟ، ܡܢ ܟܠܗ ܓܢܘܟ، ܡܢ ܟܠܗ ܚܝܠܘܟ، ܘܠܫܒܒܘܟ ܐܝܟ ܓܢܘܟ. ܝܥܢܝ ܓܘ ܕܐܗܐ ܡܘ ܐܝܬܢ؟ ܓܘ ܕܐܗܐ ܝܐܡܪܝ ܠܗ ܒܠܫܢܐ ܐܢܓܠܣܢܝܐ commitment، التزام، تعهد. ܫܩܘܠܘܢ ܒܕܐܗܐ ܦܨܠܐ، ܦܫܩܢ ܠܗ ܪܒܐ ܒܘܫ ܗܣܢܝܘܬܐ ܩܐ ܕܝܘܟܘܢ. ܡܝܡܘܢ ܐܕܝܘܡ ܚܕ ܐܢܫܐ ܕܝܠܗ ܪܒܐ ܙܢܓܝܢ. ܡܝܡܘܢ ܝܠܗ، ܡܟܠܝܚ ܠܗ ܠܐܟܐ. ܐܡܪܚ ܩܐ ܕܝܗ ܐܘܐ ܨܠܝܒܐ، ܫܩܘܠ ܠܗ ܨܠܝܒܐ ܒܐܝܕܘܟ، ܩܝܣܐ، ܒܬ ܡܛܬ ܚܝ̈ܐ ܐܒܕܝܢܝ̈ܐ، ܐܝܢܐ ܐܢܐ ܒܠܝܘܢ̈ܐ ܕܐܝܬܠܘܟ ܗܒܠܗܘܢ ܩܐ ܡܣܟܢ̈ܐ. ܐܚܢܢ ܒܩܪܚ ܠܗ ܗܘ ܒܘܩܪܐ ܕܡܫܝܚܐ. ܡܘܕܝ ܝܬܘܢ ܒܚܫܒܐ ܓܘܘܒ ܕܝܗ ܩܐ ܕܝܢ ܒܬ ܗܘܐ؟ ܠܐ ܝܗܒܢ. ܐܚܬܘܢ ܠܝܬܘܢ ܓܘܘܒܝ، ܐܢܐ ܓܘܘܒܘܟܘܢ. ܣܒܒ ܗܘ ܡܢܕܝ ܕܝܠܗ ܓܘ ܠܒܘܟܘܢ ܫܪܪܐ ܒܐܡܪܘܬܘܢ. ܐܝܢܐ ܐܘܦ ܐܚܢܢ، ܐܢ ܗܘܝ ܠܢ ܕܐܟܝ ܟܬܝܒܐ ܠܐܟܐ، ܐܝܬ احتمال ܪܒܐ ܓܘܪܐ ܙܘܙܢ ܠܐ ܝܗܒܚ ܠܗ. ܐܘܦ ܐܚܢܢ، ܕܐܟܝ ܟܬܝܒܐ ܠܐܟܐ، احتمال ܪܒܐ ܓܘܪܐ ܩܐ ܙܘܙܢ ܠܐ ܝܗܒܚ ܠܗ. ܒܣ ܡܘܕܝ ܝܠܗ ܓܘ ܡܫܝܚܝܘܬܐ؟ ܝܠܗ تعهد، التزام. ܕܡܬܚ ܠܗ ܡܫܝܚܐ priority، ܡܬܚ ܠܗ ܡܫܝܚܐ ܗܘ ܩܕܡܝܐ. ܗܐ ܛܘܦܣܐ ܐܕܝܘܡ، ܝܢ ܩܦܠܐܘܢ ܩܕܡ ܡܢܗ ܕܝܠܗ 19، ܫܡܥܘܢ ܟܐܦܐ ܒܩܘܪܐ ܝܠܗ ܐܗܐ ܒܘܩܪܐ ܩܐ ܡܫܝܚܐ، ܒܐܡܪܐ ܝܠܗ: ܡܪܢ، ܐܚܢܢ ܫܒܝܩ ܠܢ ܟܠ ܡܢܕܝ ܘܐܬܐ ܠܢ ܒܬܪܘܟ. ܝܐ ܪܒ، ܡܘ ܒܬ ܝܗܒܬ ܠܢ؟ 19:27، ܡܬܝ 19:27. ܫܡܥܘܢ ܗܕܟܐ ܒܩܘܪܐ ܝܠܗ. ܣܒܒ ܫܡܥܘܢ ܒܚܫܒܐ ܝܠܗ ܕܘܠܗ ܡܢܢ ܡܢ ܕܡܪܢ ܒܬ ܗܘܐ وزير داخلية ܓܘ ܡܠܟܘܬܐ ܕܫܡܝܐ. ܣܒܒ ܗܠܐ ܫܡܥܘܢ ܟܐܦܐ ܓܘ ܡܘܚܗ ܪܘܚܐ ܕܩܘܕܫܐ ܠܝܬܢ، ܓܘ ܡܘܚܗ ܝܠܗ ܗܠܐ ܥܠܡܐ. ܓܘ ܡܘܚܗ ܒܚܫܒܐ ܝܠܗ ܩܕ ܐܠܗܐ ܒܬ ܡܣܩ ܠܗ ܡܬܒ ܠܗ ܓܘ ܚܕ وزارة ܪܒܐ ܓܘܪܬܐ، ܕܗܒܐ ܝܠܗ ܘܦܝܕܐ ܝܠܗ ܘܣܐܡܐ ܝܠܗ ܘܕܘܠܬܐ ܝܠܗ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ، ܘܐܢܐ ܝܘܢ ܗܘ ܫܠܝܚܐ ܩܕܡܝܐ. ܚܕ دقيقة ܫܡܥܘܢ ܟܐܦܐ، ܚܕ دقيقة. ܒܩܪܚ ܠܘܟ ܚܕ ܒܘܩܪܐ ܫܡܥܘܢ ܟܐܦܐ، ܓܘܘܒ ܠܢ. ܬܡܘܪܝ ܐܬܝ ܫܡܥܘܢ ܟܐܦܐ ܡܘܕܝ ܒܫܒܩܐ؟ ܡܘܕܝ ܫܒܩ ܠܘܟ؟ ܕܘܬ ܒܐܡܪܐ ܫܡܥܘܢ ܟܐܦܐ ܐܚܢܢ ܫܒܩ ܠܢ ܟܠ ܡܢܕܝ ܕܐܬܐ ܠܢ ܒܬܪܘܟ. ܡܘܕܝ ܫܒܝܩܐ ܫܡܥܘܢ ܟܐܦܐ؟ ܐܬܝ ܐܝܬ ܗܘܐ ܠܘܟ ܚܕ ܓܪܕܐ ܕܢܘܢ̈ܐ، ܨܝܕܬ ܗܘܐ ܢܘܢ̈ܐ، ܒܪܩ ܠܗ ܚܫ ܠܗ. ܠܐ ܙܘܕܐ ܠܐ ܒܨܘܪܐ. ܘܐܝܬ ܗܘܐ ܠܘܟ ܚܕܐ ܒܟܬܐ ܘܚܕܐ ܚܡܬܐ ܡܪܝܥܬܐ. ܠܐ ܙܘܕܐ ܠܐ ܒܨܘܪܐ. ܡܘܕܝ ܫܒܝܩܐ ܫܡܥܘܢ ܟܐܦܐ؟ ܗܕܝܐ ܐܘܐ ܓܘܢܩܐ ܕܡܢ ܩܕܡ ܡܢܘܟ ܕܘܠܗ ܒܠܟܐ ܒܠܝܘܢ̈ܐ ܕܙܘܙ̈ܐ ܐܝܬ ܠܗ. ܐܢܬ ܡܘ ܐܝܬ ܠܘܟ ܫܡܥܘܢ ܟܐܦܐ؟ ܐܬܐ ܠܗ ܥܕܢܐ ܐܬܝ ܩܡ ܣܪܒܬ ܠܗ ܩܐ ܡܫܝܚܐ. ܗܕܝܐ ܒܬ ܐܬܝܐ ܒܬܪ ܚܕ ܫܒܬܐ، ܝܥܢܝ ܡܢ ܕܐܗܐ ܐܘܢܓܠܝܘܢ ܕܒܩܪܝܢ، ܒܬܪ ܚܕ ܫܒܬܐ ܐܢܬ ܒܬ ܣܪܒܬ ܠܗ ܩܐ ܡܫܝܚܐ. ܬܠܡܝ̈ܕܘܗܝ ܕܝܢܐ ܒܐܡܪܐ ܐܚܢܢ ܫܒܩ ܠܢ ܟܠ ܡܢܕܝ ܕܐܬܐ ܠܢ ܒܬܪܘܟ، ܟܠܗ ܒܬ ܣܪܒܝ ܠܗ، ܒܬ ܫܒܩܝ ܠܗ. ܡܘܕܝ ܝܬܘܢ ܫܒܝܩ، ܡܘ ܫܒܩ ܠܗ ܫܡܥܘܢ ܟܐܦܐ؟ ܗܐ ܐܚܢܢ ܫܒܩ ܠܢ ܟܠ ܡܢܕܝ ܕܐܬܐ ܠܢ ܒܬܪܘܟ. ܐܝܢܐ ܬܝܡܘܢ ܒܩܪܚ ܠܗ ܐܗܐ ܒܘܩܪܐ ܐܘܦ ܩܐ ܓܢܢ ܡܘܚܒ̈ܝ. ܫܡܥܡܘܢ ܝܠܗ ܨܦܝܝ. ܫܡܥܘܢ ܟܐܦܐ ܒܐܡܪܐ ܐܚܢܢ ܫܒܩ ܠܢ ܟܠ ܡܢܕܝ ܕܐܬܐ ܠܢ ܒܬܪܘܟ. ܒܩܪܚ ܓܢܢ ܐܚܢܢ ܕܐܟܝ ܟܬܝܒܐ ܠܐܟܐ. ܡܘܕܝ ܝܘܚ ܫܒܝܩܐ ܐܚܢܢ؟ ܡܘ ܝܘܚ ܫܒܝܩܐ؟ ܒܬܢ؟ ܐܬܡܒܝܠܢ؟ ܙܘܙܢ؟ مستحيل. ܩܕ ܐܕܝܘܡ ܪܒܐ ܓܗ̈ܐ ܐܡܪܢ، ܐܘܦ ܚܕܒܫܒܐ، ܚܕܒܫܒܐ ܕܝܠܗ ܝܘܡܐ ܡܪܢܝܐ ܐܝܩܪܐ ܝܠܗ، Sunday، ܦܘܫܩܐ ܕܝܗ ܝܠܗ يوم الرب. ܩܕܡܬܐ ܓܘ عهد القديم، ܥܬܝܩܬܐ ܐܝܬ ܗܘܐ يوم الرب ܝܗܘܐ ܫܒܬܐ، ܝܗܘܕܝ̈ܐ ܐܝܕܗ ܠܐ ܕܪܝ ܗܘܘ ܠܗ ܠܚܕ ܡܢܕܝ ܩܝܕܐ، ܐܕܝܘܡ ܙܐ ܝܗܘܕܝܐ ܗܪ ܗܘ ܫܘܠܐ ܝܥܒܕ ܠܗ. ܓܘ ܡܫܝܚܝܘܬܐ ܝܠܗ يوم الرب ܝܠܗ ܚܕܒܫܒܐ. ܐܝܬܢ ܐܢܫ̈ܐ ܚܕܒܫܒܐ ܠܐ ܦܠܚܝ، ܐܝܢܐ ܢܚܝܬܐ ܕܝܗܝ ܐܡܪܐ ܬܐ ܒܝܗܒܢ ܚܕܟܡܐ ܙܘܙ̈ܐ ܒܘܫ ܙܘܕܐ، ܒܬ ܡܢܫܐ ܒܣ ܕܡܫܝܚܐ ܘܒܣ ܕܥܕܬܐ ܘܒܣ ܕܩܘܪܒܢܐ، ܒܬ ܐܙܠ ܠܥܕܬܐ ܠܐ ܐܬܐ. ܡܘ ܝܘܚ ܫܒܝܩܐ ܐܚܢܢ؟ ܒܢܘܢ̈ܢ؟ ܟܡܐ ܡܢܘܟܘܢ ܒܢܘܢܘܟܘܢ ܒܬ ܝܗܒܝ ܠܗܘܢ ܒܘܬ ܡܫܝܚܐ؟ ܟܡܐ ܡܢܘܟܘܢ؟ ܡܝܬܝܢ ܚܕ ܓܘܢܩܐ ܠܐܟܐ، ܚܕ ܡܢܘܟܘܢ ܐܡܪ ܐܢܐ ܒܪܘܢܝ ܝܢ ܒܪܬܝ ܒܕܒܚܢ ܠܗܘܢ. ܡܢܝ ܡܢܘܟܘܢ ܒܬ ܥܒܕ ܠܗ ܫܘܠܐ؟ ܒܬ ܗܘܚ ܐܝܟ ܐܒܪܗܡ، ܐܝܡܢ ܕܐܠܗܐ ܐܡܝܪܗ ܫܩܘܠ ܒܪܘܢܘܟ ܒܘܟܪܐ ܦܪܡ ܠܗ؟ ܒܬ ܗܘܚ ܐܝܟ ܕܝܗ؟ ܡܘ ܝܘܚ ܫܒܝܩܐ ܐܚܢܢ؟ ܐܢ ܒܪܘܢܢ ܡܝܬ ܠܗ، ܚܕܟܡܐ ܓܗ̈ܐ ܡܛܚ ܐܘܦ ܟܦܘܪܝܐ، ܝܫܪܚ ܒܟܦܪܐ. ܩܡܘ ܐܠܗܐ ܥܒܕ ܠܘܟ ܐܗܐ ܫܘܠܐ؟ ܩܡܘ ܒܪܘܢܝ ܩܡ ܫܩܠܬ ܠܗ؟ ܩܡܘ ܒܪܬܝ ܩܡ ܫܩܠܬ ܠܗ؟ ܩܡܘ ܓܘܪܝ ܩܡ ܫܩܠܬ ܠܗ؟ ܩܡܘ ܒܟܬܝ ܩܡ ܫܩܠܬ ܠܗ؟ ܟܠ ܐܢܐ ܡܢܕܝܢ̈ܐ ܫܪܚ، ܐܚܢܢ ܡܘܚ ܫܒܝܩܐ. ܡܘܚ ܫܒܝܩܐ. ܩܐ ܒܘܬ ܕܐܗܐ ܩܕ ܐܬܬ ܒܬܪ ܡܫܝܚܐ ܘܡܛܬ ܠܚܝ̈ܐ ܐܒܕܝܢܝ̈ܐ، ܝܕܥܬ ܡܘ ܒܥܝܐ ܠܘܟ ܘܡܘ ܒܥܝܐ ܠܟܝ ܘܡܘ ܒܥܝ ܠܝ؟ ܝܠܗ full commitment، التزام كامل. ܩܕ ܡܬܬ ܠܗ ܡܫܝܚܐ ܠܥܠ ܡܢ ܟܠ ܡܢܕܝ، ܚܪܬܐ ܒܬ ܐܬܝܐ ܒܟܬܘܟ، ܒܢܘܢܘܟ، ܝܠܘܟ، ܝܡܘܟ، ܒܒܘܟ، ܙܘܙܘܟ، ܟܠ ܐܢܝ ܚܪܬܐ ܒܬ ܐܬܝ. ܡܫܝܚܐ ܠܥܠ ܘܐܢ ܐܚܪ̈ܢܐ ܟܠܗ ܠܬܚܬ. ܐܝܡܢ ܕܡܫܝܚܐ ܡܘܬܒ ܠܢ ܠܥܠ، ܗܝ ܥܕܢܐ ܡܨܚ ܐܡܪܚ ܩܐ ܡܫܝܚܐ: ܝܐ ܡܪܝ، ܐܚܢܢ ܫܒܩ ܠܢ ܟܠ ܡܢܕܝ ܘܐܬܐ ܠܢ ܒܬܪܘܟ. ܒܬ ܐܡܪ: ܒܣܡܐ ܓܢܘܟܘܢ، ܕܡܓܕ ܐܚܬܘܢ ܡܘܟܡܠܐ ܝܬܘܢ ܟܠ ܡܢܕܝ ܘܐܬܝܐ ܝܬܘܢ ܒܬܪܝ. ܐܝܢܐ ܩܕ ܐܢܐ ܗܘܢ ܚܕ ܐܢܫܐ مؤمن سطحي، سطحي، ܝܥܢܝ ܐܝܟ ܕܡܫܝܚܐ ܐܡܝܪܗ ܚܕ ܒܪܙܪܥܐ ܙܪܥ ܠܗ، ܢܦܠ ܠܗ ܥܠ ܦܬܐ ܕܐܪܥܐ، ܠܐ ܛܡܪ ܓܘ ܥܦܪܐ. ܐܢܐ ܫܝܠܗ ܡܫܝܚܝܐ سطحي. ܚܕܟܐ ܗܘܐ ܠܗܘܢ ܟܡܪ̈ܝܬܐ، ܚܕܟܐ ܗܘܐ ܠܗܘܢ ܟܦܘܪ̈ܝܐ، ܚܕܟܐ ܥܩܠܐ ܐܠܗ، ܚܕܟܐ ܒܪܘܢܗ ܝܢ ܒܪܬܗ ܡܪܥ ܠܗܘܢ ܝܢ ܐܠܗܐ ܩܡ ܫܚܪ ܠܗܘܢ، ܩܡ ܫܩܠ ܠܗܘܢ، ܚܙܬ ܐܢܫܐ ܒܫܪܐ ܒܟܦܪܐ. ܣܪܘ ܩܐ ܐܠܗܐ. ܐܠܗܐ ܝܠܗ التزام كامل. ܐܠܗܐ ܝܠܗ full commitment. ܐܠܐ full commitment ܐܝܟ ܕܐܡܝܪܝ ܝܠܗ ܕܡܬܬ ܠܗ ܡܫܝܚܐ ܠܥܠ ܡܢ ܟܠ ܡܢܕܝ. ܐܝܟ ܦܘܠܘܣ ܫܠܝܚܐ، ܝܕܥܝܬܘܢ ܦܘܠܘܣ ܫܠܝܚܐ ܝܗܘܐ مضطهد. اضطهاد ܝܥܒܕ ܗܘܐ ܩܐ ܡܫܝܚܝ̈ܐ. ܡܘܢܝܬܗ ܝܗܘܐ ܕܒܩ ܗܘܐ ܚܕ ܡܫܝܚܝܐ ܩܕ ܡܩܛܠ ܗܘܐ ܠܗ. ܦܘܠܘܣ ܫܠܝܚܐ ܐܝܡܢ ܕܗܘܐ ܠܗ ܡܫܝܚܝܐ ܡܘܕܝ، ܝܕܥܝܬܘܢ ܡܘ ܐܡܝܪܗ؟ ܐܦܢ ܦܘܠܘܣ ܫܠܝܚܐ ܠܐ ܝܗܘܐ ܓܒܝܪܐ. ܐܝܢܐ ܐܡܝܪܗ: ܐܢܐ ܟܠ ܡܢܕܝ ܚܘܫܒܢܝ ܙܒܠܐ. ܙܒܠܐ ܚܘܫܒܢܝ ܩܕ ܩܢܢ ܩܐ ܡܫܝܚܐ. ܠܐ ܐܡܝܪܗ ܩܕ ܐܣܩܢ ܠܡܠܟܘܬܐ، ܐܠܐ ܩܕ ܡܫܝܚܐ ܩܢܢ ܠܗ، ܩܒܠ ܠܝ ܓܘ ܡܠܟܘܬܗ ܐܒܕܝܢܝܬܐ. ܟܠ ܡܢܕܝ ܙܒܠܐ ܚܫܒ ܠܝ. ܩܐ ܒܘܬ ܕܐܗܐ ܐܝܡܢ ܐܢܐ ܡܨܢ ܐܡܪܢ ܙܘܙܝ، ܐܬܡܒܝܠܝ، ܒܝܬܝ، ܕܘܠܬܝ، ܓܘܢ، ܐܢܝ ܟܠܗ ܝܢܐ ܙܒܠܐ ܩܕ ܡܫܝܚܐ ܩܢܢ. ܐܝܟ ܕܐܡܪܝ، it is almost impossible ܩܕ ܐܗܐ ܫܘܠܐ ܥܒܕܬ ܠܗ، ܐܠܐ ܐܢ ܐܬܝܐ ܠܘܟ نعمة ܕܐܠܗܐ. ܩܕ ܐܬܝܐ ܠܘܟ ܫܦܩܬ ܕܐܠܗܐ، ܩܕ ܐܬܐ ܠܘܟ ܪܘܚܐ ܕܐܠܗܐ ܕܥܡܪ ܒܝܘܟ ܐܝܡܢ ܛܠܒܬ ܠܗ، ܩܕ ܐܡܪܬ: ܝܐ ܡܪܝ، ܗܒ ܠܝ ܪܘܚܘܟ، ܩܕ ܐܦܢ ܐܢܬ ܝܘܬ ܓܒܝܪܐ ܐܝܬܠܘܟ ܝܠ̈ܐ، ܡܫܝܚܐ ܠܐ ܝܠܗ ܒܐܡܪܐ ܫܒܘܩ ܠܗܘܢ ܝܠܘܟ، ܫܒܘܩ ܒܝܬܘܬܘܟ، ܠܐ ܦܠܚܬ، ܠܐ ܓܡܥܬ ܠܘܟ ܙܘܙ̈ܐ، ܠܐ ܦܪܡܝܬܘܢ ܠܝ ܚܠܛܐ. ܡܫܝܚܐ ܠܐ ܝܠܗ ܕܪܩܘܒܠ ܕܐܗܐ ܡܢܕܝ. ܚܡܝ ܒܝܬܘܬܘܟ، ܓܘܪ، ܡܝܬܝ ܙܘܙ̈ܐ ܩܐ ܒܝܬܐ، ܠܚܡܐ ܣܘܡܩܢܐ ܐܟܘܠ، ܐܚܟܝ ܐܝܟ ܕܐܡܝܪܝ ܠܐ ܥܒܕܬ ܠܗܘܢ ܐܢܐ ܡܢܕܝܢ̈ܐ ܠܥܠ ܡܢ ܡܫܝܚܐ. ܡܫܝܚܐ ܠܥܠ، ܚܪܬܐ ܐܢܐ ܡܢܕܝܢ̈ܐ. ܡܫܝܚܐ ܠܐ ܝܠܗ ܕܪܩܘܒܠ ܕܐܢܝ ܟܠܗ. ܐܢܝ ܟܠܗ ܡܢܕܝܢ̈ܐ ܐܚܢܢ ܡܨܚ ܕܗܘܝ ܠܢ ܡܢ ܒܬܪ ܕܐܝܟ ܕܐܡܝܪܝ ܡܫܝܚܐ ܡܘܬܒܘܚ ܠܥܠ. ܩܐ ܒܘܬ ܕܐܗܐ ܒܬ ܐܬܝܐ ܡܣܠܐ ܕܡܫܝܚܐ ܝܗܒܠ ܠܗ، ܡܠܟܘܬܐ ܕܫܡܝܐ ܟܐ ܕܡܝܐ ܠܐܢܫܐ ܡܪܐ ܕܟܪܡܐ ܦܠܛ ܠܗ، ܕܓܒܝ ܗܘܐ ܦܠܚ̈ܐ ܕܟܪܡܐ. ܐܗܐ ܟܪܡܐ ܝܠܗ حقل ܘܝܠܗ ܥܕܬܐ. عهد القديم ܝܗܘܐ ܐܠܗܐ ܓܘܒܝ ܠܗ أنبياء. ܡܪܐ ܕܟܪܡܐ ܒܓܢܗ ܝܠܗ ܐܠܗܐ ܒܓܢܗ. ܝܠܗ ܐܠܗܐ ܒܓܢܗ. ܡܪܐ ܦܠܛ ܠܗ ܩܕܡܬܐ ܓܠܕܐ. ܩܕܡܬܐ ܓܠܕܐ ܝܥܢܝ في الصباح الباكر ܐܝܟ ܕܐܡܪܝ. ܩܐ ܝܘܡܐ ܬܙܐ ܙܪܩܐ. ܘܫܡܥܡܘܢ ܟܡܐ ܒܣܡܬܐ ܝܠܗ، ܩܕ ܠܐ ܝܘܚ ܐܚܢܢ ܦܠܛܐ ܒܬܪ ܐܠܗܐ. ܠܐ ܝܘܚ ܐܚܢܢ ܒܐܬܝܐ ܝܐ ܡܪܝܐ، ܐܬܝܐ ܚܕ ܒܟܬܐ ܒܐܡܪܐ ܩܐ ܥܕܬܐ، ܐܢܐ ܥܕܬܐ ܒܪܘܢܝ ܒܕܒܚܘܢ ܕܗܘܐ ܫܡܫܐ ܓܘ ܥܕܬܐ، ܕܗܘܐ ܩܫܐ ܓܘ ܥܕܬܐ، ܕܗܘܐ ܐܦܣܩܘܦܐ ܓܘ ܥܕܬܐ، ܕܗܘܐ ܦܛܪܝܪܟܐ ܓܘ ܥܕܬܐ. ܗܝ ܝܡܐ ܗܘ ܒܒܐ ܕܐܡܪ ܠܗ ܐܗܐ ܫܘܠܐ. ܐܚܢܢ ܠܐ ܦܠܛܚ ܒܬܪ ܥܕܬܐ، ܐܠܗܐ ܦܠܛܐ ܝܠܗ ܒܬܪܢ. ܐܠܗܐ ܦܠܛ ܠܗ ܛܒܘܝܐ ܦܠܚ̈ܐ ܓܘ ܟܪܡܐ ܕܝܗ. ܓܘܒܝ ܠܗ أنبياء ܓܘ عهد القديم. ܚܪܬܐ ܣܥܬ 9، ܕܝܠܗ ܗܠܒܬ توقيت، ܝܠܗ ܓܘ ܚܕܬܐ ܝܠܗ توقيت يهودي، ܝܥܢܝ ܥܕܢܐ ܕܣܥܬ 6 ܘܣܥܬ 9 ܘܣܥܬ 3، ܐܢܝ ܟܠܗ ܝܢܐ توقيت يهودي. ܐܝܟ ܕܐܡܝܪܝ ܩܐ ܕܝܘܟܘܢ ܩܕܡܬܐ ܓܠܕܐ ܘܣܥܬ 9 ܩܕܡܬܐ ܝܠܗ، ܘܟܘܬܪܐ ܝܠܗ ܘܚܪܬܐ ܒܪܡܫܐ. ܐܝܡܢ ܐܗܐ ܡܪܐ ܕܟܪܡܐ ܦܠܛܐ ܝܠܗ ܛܒܥܐ ܦܠܚ̈ܐ، ܘܚܪܬܐ ܒܩܛܥܐ ܝܠܗ ܚܕ ܚܕ ܕܝܢܪ ܩܕ ܝܗܒܠ ܠܗܘܢ. ܐܗܐ ܕܝܢܪ ܡܥܢܝܐ ܕܝܗ ܝܠܗ ܩܕ ܐܠܗܐ ܒܬ ܦܠܚ ܥܡܢ ܒنعمة ܕܝܗ. ܐܠܗܐ ܒܬ ܦܠܚ ܥܡܢ ܒܛܝܒܘܬܐ ܕܝܗ. ܐܠܗܐ ܒܬ ܦܠܚ ܥܡܢ ܒgrace ܕܝܗ. ܒܬ ܝܗܒܠ ܠܢ نعمة. ܝܥܢܝ ܓܘ ܡܠܟܘܬܐ ܕܐܠܗܐ ܐܚܪܢܐ ܠܝܬܢ ܚܕ ܐܢܫܐ ܡܢ ܟܪܣܛܝܢܘܬܐ ܫܘܪܝܬܐ ܝܠܗ ܗܘܝܐ ܝܠܗ ܡܫܝܚܝܐ، ܒܠܟܐ ܗܘܝܐ ܝܠܗ ܦܛܪܝܪܟܐ، ܒܠܟܐ ܗܘܝܐ ܝܠܗ ܡܝܛܪܦܘܠܝܛܐ، ܝܢ ܐܦܣܩܘܦܐ، ܝܢ ܩܫܐ، ܝܢ ܫܡܫܐ. ܚܪܬܐ ܒܬ ܚܙܬ ܚܕ ܐܢܫܐ ܓܘ ܦܪܩܬܐ ܗܝܟ ܡܢܕܝ ܠܐ ܝܠܗ، ܐܝܢܐ ܗܘ ܕܝܠܗ ܓܘ ܦܪܩܬܐ ܘܗܘ ܕܝܠܗ ܩܕܡܝܐ ܬܪܘܝ ܒܬ ܗܘܝ ܚܕ ܒܪܒܪ. ܬܪܘܝ ܚܕ ܡܢܕܝ ܒܬ ܝܗܒܠ ܠܗܘܢ ܡܫܝܚܐ. ܕܝܢܪܐ. ܕܝܢܪܐ ܝܪܡܙ ܠܡܠܟܘܬܐ ܕܐܠܗܐ. ܘܕܝܢܪܐ ܝܢ ܕܝܢܪܝܘܣ، ܠܫܢܐ ܠܬܝܢܝܐ ܝܠܗ، ܐܝ ܝܗܘܐ ܚܕ عملة، ܚܕ currency، ܟܐ ܦܝܫܐ ܗܘܐ ܡܘܦܠܚܬܐ 250 ܫܢ̈ܐ ܡܢ ܩܕܡ ܡܫܝܚܐ، ܘܦܝܫܠܗ ܡܘܦܠܚܬܐ ܗܠ 240 ܫܢ̈ܐ ܐܚܪ̈ܢܐ ܡܢ ܒܬܪ ܡܫܝܚܐ، ܐܗܐ عملة ܕܝܢܪ. ܗܪ ܕܗܝ ܥܕܢܐ ܙܐ ܐܝܬ ܗܘܐ ܕܪܟܡܐ ܕܝܘܢܝ̈ܐ. ܐܝܢܐ ܠܐܟܐ ܡܫܝܚܐ ܒܥܐ ܐܡܪ ܩܕ ܒܝܗܒܢ ܝܠܗ ܡܠܟܘܬܐ ܐܒܕܝܢܝܬܐ. ܚܕ ܚܕ ܕܝܢܪ. ܟܠ ܐܗܐ ܩܕ ܡܪܢ ܒܥܐ ܐܡܪ ܩܐ ܕܝܢ، ܕܟܘܪܘܢ ܫܡܥܡܘܢ ܪ̈ܓܘܬܐ ܕܝܝ. ܒܥܝܢ ܐܡܪܢܘܟܘܢ، ܐܚܬܘܢ ܕܝܬܘܢ ܝܬܝܒ̈ܐ ܠܐܟܐ، ܚܕܟܡܐ ܓܘܘܟܘܢ ܒܬ ܗܘܝ ܟܗܢ̈ܐ، ܚܕܟܡܐ ܡܢܘܟܘܢ ܒܬ ܗܘܝ ܫܡܫ̈ܐ، ܚܕܟܡܐ ܡܢܘܟܘܢ ܒܬ ܗܘܝ ܐܦܣܩܘܦ̈ܐ. ܒܠܟܐ ܐܚܢܢ ܪܒܐ ܡܢܘܟܘܢ ܚܫܒܝܬܘܢ ܐܚܢܢ ܒܬ ܐܙܠܚ ܠܡܠܟܘܬܐ ܕܫܡܝܐ، ܘܣܝܥܬܐ ܕܡܪ̈ܬܐ ܠܐ ܐܙܠܐ ܠܡܠܟܘܬܐ ܕܫܡܝܐ. ܚܣ ܡܢܝܗܝ. ܠܐ، ܠܐ، ܠܐ ܥܓܒܝܬܘܢ، ܗܐ. ܒܠܟܐ ܐܚܢܢ ܠܐ ܥܒܪܚ ܠܡܠܟܘܬܐ ܕܫܡܝܐ، ܘܚܕ ܐܢܫܐ ܟܠ ܚܕܒܫܒܐ ܝܬܐ ܓܘ ܦܝܬܝܐ ܣܟܘܠܢ، ܝܢ ܓܘ ܦܝܬܝܐ، ܣܟܘܠܢ ܒܪܝ ܪܒܐ ܥܬܝܩܐ. ܝܬܐ ܠܦܝܬܝܐ ܐܘܢܐ ܕܐܘܪܗܝ، ܩܕ ܫܡܥ ܪܙܐ، ܗܘܐ ܝܬܝܒܐ ܓܘ ܦܪܩܬܐ، ܪܫܗ ܠܐ ܡܪܡ ܠܗ ܠܫܡܝܐ، ܝܗܘܐ ܒܡܚܝܐ ܓܘ ܨܕܪܗ، أصلاً ܗܠ ܠܐ ܝܕܥ ܡܘܕܝ ܝܠܗ ܒܛܠܒܐ، ܘܐܢܐ ܕܝܢ ܟܠܝܐ ܠܐܟܐ ܒܠܟܐ ܠܡܠܟܘܬܐ ܕܫܡܝܐ ܠܐ ܥܒܪܢ، ܐܝܢܐ ܗܘ ܐܢܫܐ ܕܝܠܗ ܝܬܝܒܐ ܬܡܐ ܒܬ ܥܒܪ ܠܡܠܟܘܬܐ ܕܫܡܝܐ. ܐܚܪܝܐ ܒܬ ܗܘܝ ܩܕܡܝܐ ܘܩܕܡܝܐ ܒܬ ܗܘܝ ܐܚܪܝܐ. ܗܢܐ ܘܕܝܢ، ܪܒܐ ܓܗ̈ܐ ܐܚܢܢ ܟܐ ܚܫܒܚ ܠܗ ܓܢܢ، ܩܕ ܟܐ ܚܫܒܚ ܝܘܚ ܐܢ ܐܬܘܪ̈ܝܐ ܩܕܡܝܐ ܕܩܘܒܠ ܠܢ ܡܠܟܘܬܐ ܕܫܡܝܐ. ܘܒܠܟܐ ܚܕܟܡܐ ܡܢܢ ܒܬ ܐܬܚ ܘܒܬ ܥܒܕܚ ܕܘܟܪܢܐ ܕܦܠܢ، ܕܘܟܪܢܐ ܕܦܠܢ. ܐܠܗܐ ܩܒܠ ܠܗܘܢ ܡܢ ܟܠܢ. ܐܝܢܐ ܐܠܗܐ ܠܐ ܒܥܐ ܠܗܘܢ ܐܢܝ ܡܢܕܝܢ̈ܐ. ܐܠܗܐ ܒܥܐ ܡܘܕܝ ܕܦܠܚܐ، ܡܘܕܝ ܝܢܐ ܥܒܕܐ ܕܝܘܟ، ܡܘܕܝ ܝܢܐ ܦܘܠܚܢܐ ܕܝܘܟ، ܘܥܠܠ ܡܢ ܟܠ ܡܢܕܝ، ܟܡܐ ܝܘܬ committed ܩܐ ܕܝܝ، ܟܡܐ ܝܘܬ التزام ܐܝܬܠܘܟ ܩܐ ܕܝܝ، ܟܡܐ ܡܘܬܒܐ ܝܘܬ ܩܐ ܕܝܝ ܠܥܠܠ ܡܢ ܒܝܬܘܬܘܟ، ܡܢ ܙܘܙܘܟ، ܐܝܟ ܕܐܡܪܝ ܒܫܪܝܬܐ، ܡܢ ܟܠ ܡܢܕܝ. ܐܗܐ ܡܫܝܚܐ ܒܥܐ ܠܗ. ܐܝܢܐ ܫܩܠܚ ܠܒܐ ܡܘܚܒ̈ܝ، ܣܒܒ ܡܫܝܚܐ ܒܐܬܝܐ ܝܠܗ، ܒܫܪܪܐ ܒܐܬܝܐ ܝܠܗ، ܘܠܐ ܙܕܥܚ، ܐܚܟܝ ܗܡܢܚ ܒܝܗ ܘܛܠܒܚ ܡܢܗ ܩܕ ܝܗܒܠ ܠܢ ܗܘ ܣܗܡܐ ܓܘ ܡܠܟܘܬܗ ܐܒܕܝܢܝܬܐ. ܐܢܐ ܪܒܐ ܓܗ̈ܐ ܩܐ ܓܢܝ ܝܡܪܢ، ܝܥܢܝ، ܚܫܒܚ ܡܠܟܘܬܐ ܕܫܡܝܐ ܒܐܗܐ ܐܘܢܐ ܝܠܗ، ܚܫܒܚ. ܝܡܪܢ ܝܐ ܡܪܝܐ، ܐܢ ܗܘܝܐ ܓܘ ܚܕ ܩܘܢܓܝܬܐ ܕܐܘܪܗܝ، ܩܡܘ ܓܘ ܚܕ ܢܘܩܙܐ ܙܥܘܪܬܐ ܗܕܟܐ، ܝܗܒܬ ܠܝ ܚܕ ܣܗܡܐ، ܚܕ ܩܛܥܐ ܕܐܪܥܐ ܓܘ ܡܠܟܘܬܘܟ ܡܠܝܢܬܐ ܝܠܗ ܩܐ ܕܝܝ. ܐܝܐ ܗܘ ܡܛܠܒܐ. ܐܝܢܐ ܠܐ ܥܓܒܝܬܘܢ ܡܘܚܒ̈ܝ، ܩܡܘ ܡܫܝܚܐ ܐܡܝܪܗ ܩܕܡܝܐ ܒܬ ܗܘܝ ܐܚܪܝܐ؟ ܪܒܐ ܓܗ̈ܐ ܙܘܙ̈ܐ ܡܘܦܠ ܠܢ. ܪܒܐ ܓܗ̈ܐ ܙܘܙ̈ܐ ܡܘܦܠ ܠܢ. ܥܩܪܐ ܕܟܠܗ ܒܝܫܬܐ ܝܠܗ ܡܚܒܬܐ ܕܙܘܙ̈ܐ. ܬܟܪܝܬܘܢ ܓܘ ܐܘܣܬܪܠܝܐ ܡܘ ܗܘܐ ܠܗ؟ ܚܕ ܐܢܫܐ ܐܡܝܪܗ ܡܝܡܘܢ ܙܘܙܘܟܘܢ ܟܣܠܝ ܘܐܢܐ ܒܬ ܝܗܒܢܘܟܘܢ ܟܠ ܝܪܚܐ ܚܕ ܙܘܙܐ. ܘܐܢܫ̈ܐ ܕܝܗܘܘ ܓܘ ܥܘܡܪܐ ܘܐܢܫ̈ܐ ܕܝܗܘܘ ܓܘ ܥܕܬܐ ܘܐܢܫ̈ܐ ܕܝܗܘܘ مؤمنين، أصلاً ܫܘܪܐ ܠܗܘܢ ܐܘܦ ܡܫܝܚܐ ܡܢܫܘܝܐ ܘܐܚܟܝ ܒܙܘܙ̈ܐ ܬܚܡܘܢܐ ܝܗܘܘ. ܘܝܗܒܠ ܠܗܘܢ ܙܘܙ̈ܐ ܘܡܘܕܝܢ ܠܗܘܢ ܙܘܙ̈ܐ. ܘܚܪܬܐ ܗܘ ܐܢܫܐ ܡܝܬ ܠܗ، ܗܝܟ ܚܕ ܠܐ ܝܕܥ ܠܗ ܒܣܗ. ܘܐܢܫ̈ܐ ܢܦܠ ܠܗܘܢ، ܘܐܢܫ̈ܐ ܥܒܪ ܠܗܘܢ ܓܘ ܐܝܩܘܬܐ. ܩܡܘܕܝ؟ ܣܒܒ طمع، ܣܒܒ ܙܘܙ̈ܐ. ܐܝܬ ܗܘܐ ܠܝ، ܐܝܢܐ ܒܥܝܢ ܗܘܐ ܒܘܫ ܙܘܕܐ. ܩܐ ܒܘܬ ܕܐܗܐ ܙܘܙ̈ܐ ܝܠܗ، ܦܘܠܘܣ ܫܠܝܚܐ ܐܡܝܪܗ، ܥܩܪܐ ܕܟܠܗ ܒܝܫܬ̈ܐ. ܚܕܟܡܐ ܡܢܢ ܚܙܝܬ ܠܗܘܢ ܒܬ ܢܦܠ، ܒܠܟܐ ܐܢ ܝܠܗ ܟܠ ܕܪܓܐ، ܝܢ ܟܠ ܫܘܦܐ ܕܝܠܗ، ܒܠܟܐ ܒܚܕܐ ܫܗܘܬܐ، ܒܠܟܐ ܒܚܕ ܓܢܒܘܬܐ ܪܒܐ ܣܘܪܬܐ ܒܬ ܬܠܩ، ܒܬ ܐܙܠ. ܩܐ ܒܘܬ ܕܐܗܐ ܪܒܐ ܡܢܢ ܒܬ ܗܘܝ ܩܕܡܝܐ، ܐܝܢܐ ܒܬ ܢܦܠܚ ܐܚܪܝܐ. ܩܐ ܒܘܬ ܕܐܗܐ ܒܥܝܐ ܠܢ ܗܫܝܪܘܬܐ ܒܚܬܡܢ ܗܡܙܡܬܝ. ܩܕ ܐܢܝ ܕܝܘܚ ܩܕܡܝܐ ܘܗܕܝܐ ܕܝܘܚ ܓܡܝܥܐ ܦܝܫܚ ܩܕܡܝܐ، ܚܕ ܡܢܕܝ ܝܠܗ. ܩܕ ܡܫܝܚܐ ܐܡܝܪܗ ܩܐ ܕܝܢ، ܦܘܠܘܣ ܫܠܝܚܐ ܐܡܝܪܗ ܩܐ ܕܝܢ، ܐܢ ܝܘܬ ܓܘ ܗܝܡܢܘܬܐ ܟܠܝ، ܡܢ ܫܘܗܪܐ ܠܐ ܫܩܠܬ ܒܗܝܡܢܘܬܘܟ. ܛܠܒܚ ܡܢ ܡܪܝܐ ܩܕ ܗܝܡܢܘܬܢ ܚܡܝ ܠܗ ܓܘܢ. ܛܠܒܚ ܡܢ ܡܪܝܐ ܪܘܚܗ ܗܘܝܐ ܗܡܫܐ ܓܘܢ. ܣܒܒ ܙܒܢܐ ܪܒܐ ܝܠܗ ܥܣܩܐ، ܙܒܢܐ ܪܒܐ ܒܝܫܐ ܝܠܗ، ܣܛܢܐ ܚܘܪܕܝܢ ܝܠܗ ܡܢ ܟܠ ܓܒܢ̈ܐ، مغريات، ملذات ܕܕܘܢܝܐ، ܪܒܐ ܡܢܕܝܢ̈ܐ ܕܝܢ ܩܡ ܥܝܢܢ ܒܚܙܝܐ ܝܘܚ، ܐܢ ܠܐ ܗܘܚ ܗܫܝܪ، ܗܡܢܘܢ ܩܡ ܐܠܗܐ، ܙܕܝܩܐ ܒܬ ܢܦܠ. ܐܢ ܠܐ ܗܘܚ ܗܫܝܪ، ܙܕܝܩܐ ܒܬ ܢܦܠ، ܓܒܝܪܐ ܒܬ ܢܦܠ، ܓܒܝܪܬܐ ܒܬ ܢܦܠܐ، ܓܘܢܩ̈ܐ ܒܬ ܢܦܠܝ. ܘܐܕܝܘܡ ܒܚܙܝܐ ܝܘܚ ܟܡܐ ܓܘܢܩ̈ܐ ܝܢܐ ܒܬܪ drugs، ܝܢܐ ܒܬܪ ܚܫܝܫܐ، ܚܕܟܡܐ ܡܢܝܗܝ ܓܘ ܕܘܣܚ̈ܐ، ܘܓܘ ܐܡܪܝܟܐ ܘܓܘ ܐܘܣܬܪܠܝܐ، ܘܚܕܟܡܐ ܡܢܝܗܝ ܩܛܠܐ ܒܥܒܕܐ ܝܢܐ، ܐܝܟ ܕܚܙܐ ܠܢ ܕܘܟܢ̈ܐ ܐܚܪ̈ܢܐ. ܩܡܘܕܝ؟ ܣܒܒ ܠܐ ܝܘܚ ܬܡܘܡܐ ܐܝܟ ܡܫܝܚܐ ܐܡܝܪܗ ܩܐ ܕܝܢ، ܙܘܙ̈ܘܟ ܗܒܠ ܠܗܘܢ ܩܐ ܡܣܟܢ̈ܐ ܘܬܒܥܝ. ܐܢ ܙܘܙ̈ܢ ܟܠ ܡܢܕܝ، ܐܢܐ ܠܐ ܐܡܪܐ ܐܚܟܝ ܙܘܙ̈ܐ، ܠܐ ܦܪܡܝܬܘܢ ܒܐܡܪܝ ܡܪܝ ܥܒܕܝܫܘܥ ܐܚܟܝ ܒܣ ܙܘܙ̈ܐ ܝܠܗ ܡܣܘܡܐ. ܐܢ ܫܒܩܚ ܟܠ ܡܢܕܝ ܘܐܬܚ ܒܬܪ ܡܫܝܚܐ، ܗܘܝܡܘܢ ܚܬܪܓܡ، ܡܬܚ ܠܗ ܠܥܠ ܘܚܪܬܐ ܡܢܕܝܢ̈ܐ ܐܚܪ̈ܢܐ، ܒܬ ܩܒܠܝܬܘܢ ܫܦܩܬ، ܒܬ ܩܒܠܚ نعمة، ܘܒܬ ܡܨܚ ܟܠܚ ܓܘ ܕܐܗܐ ܙܒܢܐ. ܘܐܝܡܢ ܕܡܫܝܚܐ ܒܬ ܐܬܐ ܒܬ ܐܡܪ ܬܝܡܘܢ، ܟܫܚ ܠܘܟܘܢ، ܫܩܘܠ ܕܝܢܪܐ ܕܝܘܟ، ܘܛܘܒܐ ܐܠܘܟ ܘܛܘܒܐ ܐܠܟܝ، ܐܝܡܢ ܕܝܗܒܠ ܠܘܟ ܡܫܝܚܐ ܕܝܢܪ ܕܝܠܗ حياة أبدية. ܐܠܗܐ ܒܪܟ ܠܘܟ. ܩܪܘܣ ܒܚܣܝܐ ܛܠܒܚ.